ክርን ሰእዮብ። እላ ክርንኩም ክርን ሰእዮብ ታ። ክርንኩም ክርን ሰእዮብ እብ ሳትላይት እብ ናይል ሳት እብ 11679 ሜጋሄርዝ ፓራላይዜሽን ቨርቲካል እስክ ኤረትርያ እት ሳምን ሐቴ ዓምል ጅምዐት እብ ተውቂት ኤረትርያ ምን ሰዓት 1 እዝህር እስክ ሰዓት 3 እንዴ ትቀደመት፣ እት ነፍሰ ለምሴት ምን ሰዓት 7 እስክ ሰዓት 9 ትትደገም። ምን ሰዓት 1 ናይ ላሊ እስክ ሰዓት 3 ጽብሕ ምድር ለትሰለስ እት ገብእ፣ እብ መዓወነት ሬድዮ አሰና ልትቀደም ለህላ በርናምጅ ቱ። እት ኩለ እዲነ ለህለው ኤረትርይን ህዬ፣ እብ ሸበከት ኢንተርኔት እግል ልታብዖ ለቀድሮ ሑር ራድዮ ቱ። አሰላሙ ዐለይኩም። ሐይሳም መተንሴት ክርን ሰእዮብ። ዮም 9 አቁስጡስ ሰነት 2019 ጅምዐት ቱ፣ ከናይ ዮም ክርን ሰእዮብ እግል ነንብት አክባር እግል እቅራእ እግልኩም። እት አልቃሂረ ለህለው ኤረትርይን ላጅኢን፣ እብ መፈወድየት ላጅኢን መነዘመት ምጅልስ ቅራን እህትማም ክም ኢልትሀየቦም፣ ወእት መናበረቶም ብዙሕ መሻክል ሳድፎም ክም ሀላ፣ ናኢብ ርኢስ ልጅነት ኤረትርይን ላጅኢን እት አልቃሂረ አሰይድ አክረም እስማዒል፣ ምስል ክርን ሰእዮብ እተ ወደየ መቃበለት ሸርሐ። አሰይድ አክረም፣ እግላ እት ምስር እት መፈወድየት መነዘመት ምጅልስ ቅራን ልጁእ ጣልባም ለህለው ኤረትርይን፣ ለመፈወድየት ከአፎ ክምሰል ካፍሎም እብ ፋይሕ እንዴ ሸርሐ፣ ምን ዝያድ 16,000 ላጅእ ለሐደው ክም ላጅኢን እንዴ ተሐሰበው፣ ከርት ላጅእ አዝረቅ ህዩባም ክምሰል ህለው፣ ገሌሆም ከርት አስፈር እንዴ ነስአው፣ እት መዋዒድ ብዙሕ አውርሐት ወእስክ ሰኖታትነ ለወዱ ክም ህለው፣ ኤረትርይን ለገብአ ልግበእ እስባት ለአለቦም ውራቅ ጸዕደ እንዴ ተህየበው፣ እት ጸብሬ ክም ነብሮ፣ ምነ ሑዳም ለመፈወድየት ክም ላጅኢን ለትከበተቶም፣ ምን ልውሕዶ እት ሰነት ሐቴ ምን ምእት ናዮም ሐቅ ልጁእ እንዴ ተህየበው እት ሳልሳይት ደውለት ለሳፍሮ ክምቶም እንዴ አሸረ፣ ለበዝሐው ኤረትርይን ላጅኢን ምስል ኢረኪብ ሽቅል መፈወድየት ላጅኢን መነዘመት ምጅልስ ቅራን፣ ከርት ላጅእ እግል ተህቦም ሌጠ ሰለስ አው አርበዕ ሰነት እት መዋዒድ ክም ለሓሉፉ ምኖም አከደ። ናይብ ርኢስ ልጅነት ኤረትርይን ላጅኢን እት አልቃሂረ አሰይድ አክረም እስማዒል፣ ዓመተን እት ምስር መዐሳክር ላጅኢን ሰበት አለቡ፣ ላጅኢን አብያት እንዴ አጀረው ክም ነብሮ፣ ወለሰብ አብያት ደራይብ እግል ኢልድፈዖ አምበል ዐቅድ ሰከን ክም ለአጅሮ እቶም፣ ወእግለ መአጅሪን እተ ለሐዘው ወቅት ክም ለአፈጉሮም፣ ወኤረትርይን ላጅኢን እት አልቃሂረ ለልትጻገግ እሎም ሰበት አለቦም፣ እኪት መንበሮ ለሓልፎ ክም ህለው፣ ወእብሊ ሰበብ መፈወድየት ላጅኢን መነዘመት ምጅልስ ቅራን እግል ትስምዖም እንዴ ቤለው፣ መዛሀራት ክም ፈግሮ፣ ወለዲበ ሐልፈ ወርሕ ዩንዮ ለዐለት መዛሀረት አተላላይ ናይላ መዛልሞም እግል ልሽርሖ ለዐለት ክምተ፣ ወዲብለ አምዕል ለሀ እብ ፖሊስ ምስር ለትጸበጠው ሐምስ ኤረትርይን ላጅኢን አስክ አዜ ክም ኢተዐተቀው፣ ወዶር ናይ መፈወድየት መነዘመት ምጅልስ ቅራን እት ዐተቆቶም ሐዋን ክም ሀለ ፋይሕ ሸርሐ። አሰይድ አክረም እት ደንጎባ፣ ብዝሓም ሸባባት ወዓይላት እንዴ ኢተርፋ፣ ምነ መፈወድየት ላጅኢን ሰእየት እንዴ በትከው፣ እብ ሰሐራ እስክ ሊብያ ወእብ በሐር እስክ ኦሮባ ክም ሳፍሮ፣ ወዲብ ገበይ ብዝሓም እሎም አረይ ሞት ክም ገብኦ እንዴ ሐበራ፣ ሙጅተመዕ ዐለም እብ ዓመት ወመፈወድየት ላጅኢን መነዘመት ምጅልስ ቅራን፣ ኤረትርይን ምን አርዶም እብ ንዛም ጃኢር ሰበት ጠረዘው፣ ክም ብዕዳም ላጅኢን እህትማም እግል ልትሀየቦም ፊናሁ ቀደመ። ክርን ሰእዮብ። ብኩም ሓይሳም መተንስየት ክርን ሰእዮብ። እግል ዮም ክልኦት መውዱዕ እንዴ ጸበጥነ ማጽአምኩም ህሌነ። ሰልፍ ለትሰምዕወ፣ እደይና ዲብ አሕድ ለነአሽር እቱ ወክድ ኢኮን እቱ ህሌነ፣ እት ሐንቴ ለትብል አርእስ ለዳሌት ናይ ዮም ዘዐት ሰእዮብ ተ። ካልኣይ መውዱዕና፣ ሓድረት ሓለት ኤረትርያ ለከስስ አሰይድ ዐብደለ አደም፣ እት ቅርፈት ድላለት ህሌነ ፓልቶክ፣ መዓወነት ቅርፈት ሕድሪ ጀጋኑና ለወደዩ ፋይሕ ሰሚናር፣ እግል ዮም ራብዓይ ወነደንጎበ ክፋል እግል ንቀድም እግልኩም ቱ፣ መታብዐትኩም እንስኤ። እዳይና ዲብ አሂ ለነአሽር እቱ ወክድ ኢኮን እቱ ህሌነ። ኤረትርያ ምን እስትዕማር ጋና ምን አወልወለት 28 ሰነት ወዴት። ለክም ታሪክ ሌጠ እግል ልትሀደግ ለዐለት እሉ፣ ልጁእ መትፈንጣር ዓኢላት፣ መትፈናታይ ዋልድ ወውሉድ፣ ስርቤብ ወሰፈላል፣ ሰፍረ ወዕርቅነ ላኪን እሊቱ ዘበን እስትዕማር ለለትሐምድ ጋብእ ሀላ። ሱዳን ቅሩብ ኤረትርያ ሰበት ገብአት፣ እግል ዶሉ እብ ልጁእ ዲበ እግል ልጽነሕ ሐረ ለዐለ ሸዐብናመ፣ ሰእየት እንደ ባትከ፣ ምን ጅኑብ አፍሪቅያ ወኦስትራልያ፣ አስክ ቅብለት ፊንላንድ ወካናዳ፣ ወምን ምፍጋር ጸሓይ ጃፓን ወሩስያ፣ አስክ አላስካ ወላቲን አሜሪካ ትሸተተ። ልጁእ እግል ዶሉ ለተተጽልል ወለተተብርድ እቱ ልትሐሰብ ለዐለ፣ ዮም ታጅርነ ወሓገልነ፣ ልእሉ ብነ ዲብ ድወል ልጁእ እንኩዕዩ ህሌነ። እምበል ናይ ድወል ምውዳቅ ጸሓይ ብዝሓም ዲብ ሕነ እነብር እቱ ለህሌነ፣ እት ሱዳን፣ ምስር፣ ጅኑብ ሱዳን፣ አቶብያ፣ ርዋንዳ ወኡጋንዳ ብኑይ ለሀለ አብያት ወመአሰሳት ተጃረት ኤረትርዪን ምን ደውለቶም አክል ኢሰየት ባትካም ክም ህለው ለተአክድ። ምን ዮም ፈጅር ተሐይስ፣ ፈጅር ትትፈረጅ እነ ገብእ እት ልብል፣ እግል 28 ሰነት ለተሐመለ ሸዐብ ኤረትርያ፣ አክል እርድ ጸብሐ፣ እምበል ቃኑን ወፍርድ መሰጃን፣ እምበል ጎማት ወሐብሬ፣ ምን ምድገ ገህር እት ሃይሞት ወእሳት፣ እምበል ሕሽመት ወአፍናካት፣ እተ ጡለ ወዕርዳ ለኢልትደለ ክድመት ዐስከርየት ክምሰል አግብር ሽቅየት ሌጠ እቡ ማቅረሐዉ። ኩሉ ኤረትሪ ምስተቅበሉ እግል ልጸልምት ሰበት ተሐረ ወትፈረደ፣ ላመ እግል ተሕሪር ኤረትርያ ገሮቡ ለናቅሰ እንዴ ኢተርፍ፣ ልጁእ ሐራ ወለ ሰር ገሮቡ ለትደፈነ ወደሙ ለትከዐ እተ ኤረትርያ ምን ቅባል ለአትቃምት ተሀላ። እሊ ኩሉ እብ ሰበብላ ቀጥፈት መድሐር እብ ሸዐቡ ለኢትከሬት እቱ፣ ወምን መትአሳሱ እስክ ዮም እብ ናይ ዶሉ ሕኩመት ለልትሰሜ ሕክም ዲክታቶር ክምቱ ልስሙዕ ርከብ ለለትሐዝዩ ኢኮን። ለአማን እለ ዲብ እንተ፣ አምዕልከ ክምሰል አርጸት መካትቡ ለለአትባዜሕ፣ ወምን ሕድ ለልትፈራተክ ሓዛብ ስያሰት መዓረደት ወመነዘማት ምጅተማዕ መደኒ ዶሩ እት ቅድየት ኤረትርያ እብ ኢጃቢ ለልትሀደግ ኢኮን። ተጅሪበት ሽዑብ ብዕድ ምን እንርኤ፣ ሓድረት ሓለት ደውለቶም ምን ትትኬለም፣ ወሕክሞም ምን ድክታቶርይን እት ቄትለት ወረሕመት ለአለቦም ምን ልትበደሎ፣ ወሕደቶም ሰኒ ትተረድ ወእት ሐተ ጢሾ ንዳል ድድ ድክታቶርይን ልትዐገሎ ወቃርሐት ልሌት እሳት ምስል ልስሑና። ረዪም እንዴ ይንገይስ፣ እለ ግዋሬና ወለ እብ ብዝሔ ላጅእ ለሀለ ሸዐብ ኤረትርያ እት ትጽልልት ልሌት ሱዳን እግል ንስመ እንቀድር። ሸዐብ ሱዳን እት ዳክል ወካርጅ ለሀላ እት ኦሮ ሰፍ ባጥራ። ለበዝሐ ሐዛብ ስያሰት ወምጅተማዕ መደኒ፣ ቅባላ እግል 30 ሰነት እንዴ ሐክመ፣ ምን ሰፍራ ወመንበሮ ድህርት እግል ለአፍግሮም ለኢቀድረ ሕክም በጥረው። ውሒዝ ውሕደት ለፈርሀ ሕክም አልበሺር ህዬ፣ ርዕብ እንዴ አተ እቱ፣ እትሊ አዜ ባጽሑ ለሀላ ከጥዋት በጽሐው። ሸዐብ ሱዳን፣ አድሕድ ምንዲ ጸብጠ፣ እት ሕርየት ወተቅይር እግል ልብጸሕ ቃድር ሀላ። ሸዐብ ኤረትርያ ለትቀበት ዐድ ለሀለ ላቱ፣ እብ ሰበብላ ጃኢር ዲክታቶ ለልትሐሜ ወለልትሐመድ እተ ሓለት ይህላ። ምናተ፣ ለእት ካርጅ ለሀላ ወካሰተን ለእግል ኩሉ ለልሰምዖም ሽዑሮም እግል ልሽርሖ ለቃድሮ እቱ ድወል ለህለው፣ ሙጅተማዕ መደኒ እግል ልከውኖ ወሓዛብ ስያሰት እንዴ አሰሰው፣ ክም ምራዶም ለልትሐረኮ፣ ለምን አምዕል መትአሳሶም ለጌሰወ ከጥወት እንዴ ቀየመው፣ እግለ በደል ህሌት ደውለት ወሰእየት ባትክ ለሀለ ሸዐብ በደል ረድኦ፣ አምዕልከ ልትፈራተኮ ወክም አርጸት ቤት ብዕደት ትትበኑ ልትረአው ህለው። ለፈናትዮም ለሀለ አፍካር እንዴ አጭበበው፣ ቅወት ትርድት ወቅቡልየት ለበ በደል በኑ፣ ለጨቢብ አፍካሮም እተ እግል ኖሱ እት ረአስ ቅራር ሃሬ ባጥር ለሀለ ሸዐብ፣ እብ ሃብ ጨቢብ አፍካሮም ክምሰል ልትቃመድ ወድዉ ህለው። ድብእት ለህሌት ክርንቱ እግል ትሰማዕ በደል ሰድዉ፣ ላመ ክርንቱ እግል ለአስሜዕ ለትበገሰ እብ ትህመት፣ ኩሉ እግል ልእበዩ ወኢልስምዑ ልትጻገሞ ወሐሰት ረአስ ሐሰት ወስኮ ቱ። ሐርብ ለለአስትህሉ፣ ለዲብ መሸንገል ሸዐብ ኤረትርያ ባቅል ለሀለ ንዛም ዲክታቶር እት እንቱ፣ አቅላሞም ወአፈጅቶም እተ አባይ ናይ ሕክም ጃኢር ልስሑሉ። እግለ ሕክም ዛልም እንዴ አዝመው ምኑ፣ እተ ምስሎም ለሀላ ክርንቱ እት ሸዐብ ኤረትርያ እግል ለአብጽሕ ለልጅህድ ቀደም እግል ኢሊበል ወክርንቱ እግል ኢትብጸሕ እምበል ሕላሌ ከድሞ። ምን ኩሉ ለተአኬ ህዬ፣ እት ዘበን እስትዕማር ለኢትረአ መትፈናታይ እት ደረጀት ቆምያት፣ ቀባይል ወመናጥቅ ክምሰል ልትከሬ ገብአ። እትለን ለሐልፈየ 10 ሰነት፣ ሕኩም እስያስ አፈወርቂ እት ሴንግ እግል ልንበር ዋድዩ ለሀላ ሳብት መአሰሳት ወትርድት ቅወት ስያሰት እንዴ ኢትገብእ፣ ሕውና ናይላ ዝያድ 30 ባጽሕ ለሀላ ሓዛብ ስያሰት ወለ አምዕልከ ልትአሰስ ወሐቴ ለኢለአዋቄ መነዘማት ምጅተማዕ መደኒ ቱ። እንፍሳላት እብ ወቅብብ አድሕድ ህዬ፣ እግል መስለሐት ሕክም ዲክታቶር ምን ኢገብእ፣ እግል ሸዐብ ኤረትርያ ኩሉ ኩሉ መንፈዐት ክም አለቡ በረ ለአለበ አማን ተ። እት ዓም ወሳይል እዕላም ወተዋስል እጅትማዒ እምበል እግል ሸተቶት ወመትፈንጣር፣ እግል ውሕደት ወመትከምካም ለሸቄ፣ ወእዴሁ እት ብዕዳም ለለአሽር እት ኢኮን፣ ሰእየት ለለሀይብ አፍዓል ልትረኤ ሀላ። እት ካርጅ ለሀላ ውሕደቱ ምን ኢለአተርድ፣ ሐቴ እዴ እንደ ገብአ እግል ኦሮት ሀደፍ ሕበር ምን ኢቀንጽ፣ እሊ ዲብ ሕድ ለአሽር ለሀለ እደይ፣ አስክ ለአባይ ክልነ ጋብእ ለሀለ ሕክም ጃኢር ምን ኢለአሽር፣ እብሊ ልትረኤ ለሀለ አዋይን ምን ቀበት ዐድ ሐረከት እግል ንስኤ ወንታኬ ምስተሒል ቱ። ሰበት እሊ፣ እዳይና እት ብዕዳም ለነሽር እቱ ወክድ እንዴ ኢገብእ፣ አክጠኣትና እንዴ ሰይሐና፣ ክል ዎሮት ምኒና፣ ምንዬ ለትትሐዜ ወለትጠለብ እወዴ ህሌኮም ኢፋሉ እንዴ እምቤ፣ ነፍስና ለንስአል እቱ ወክድ ባጽሓም ህሌና። ሓይሳም መተንስያትና፣ እዳይና ዲብ ሕድ ለነአሽር እቱ ወክድ ኢኮን እቱ ህሌና፣ እት ሐንቴ ለትብል አርእስ ዱሊት ለዐለት ዘዐት ሰእዮብ ታ ለእላ ሰምዕ ጸንሐኩም። ባህጊ፣ ባህጊ፣ ባህጊ ኣለኒ፣ ባህጊ፣ ባህጊ፣ ባህጊ። ሰላም ኣብ ህይወተይ፣ ዓወት ኣብ መንገደይ፣ ክበጽሖ ትንቢተይ። ኣየ ባህጊ ኣለኒ፣ ባህጊ፣ ባህጊ፣ ባህጊ። ባህጊ ኣለኒ፣ ባህጊ፣ ባህጊ፣ ባህጊ። የዕግብ ዘይብለይ፣ ክዕንድር ከም ልበይ፣ ኣብ ሩባይ ጎልጎል። ዎሆሆ። ኣየ ጸሓይ ጥሒሳ፣ ከውሊ ደበና፣ ብርሃን ኮሊዓ፣ ልደት ገዛና። ሕሾኽ ክብላዕ፣ መሊኡ ዓውዲ፣ ስድራ ክንትከል፣ ሓደ መኣዲ። ባህጊ ኣለኒ፣ ባህጊ፣ ባህጊ፣ ይኾነለይ ግዲ። ሕራይ ዶ፣ ሕራይ ዶ፣ ሕራይ ዶ ዓለመይ ሕራይ ዶ፣ ሃብኒ ጥዑም ክላመድ፣ ኣቕለኒ ናብራ ዘሎ ዘሎ። ዛለይተይ ልዋም ክድቅሳ፣ ወፊረ ቤተይ ክምለሳ። ሕራይ ዶ፣ ሕራይ፣ ዓለመይ በሊ ሕራይ። መን እሞ ንጻዕሪ ከማየ፣ ዝውቃዕ ቁስሉ ከይሓወየ። ዓለመይ በልኒ ሕራይ፣ ሃብኒ ሰላመይ ባህገይ። ኤሄ፣ ኤሄ፣ ሓድነት ያ ሓይሊ፣ ከመልካ እዛ ምድሪ ክትሕወም ትዛሪ። ኤሄ፣ ኤሄ፣ ብሰላም ትነብር፣ ራህዋ ከነስተንፍስ፣ ሓድነት ያዋሕስ። ኤሄ፣ ኤሄ፣ ሓንቲ እያ ትምኒተይ፣ ሃንቀው ዝብላ ዕምረይ፣ ራህዋ ሰላም ቤተይ። ኤሄ፣ ኤሄ፣ ሰላምካ ሰላመይ፣ ኣወኻ ድሌተይ፣ ኣካየ ወገን። ዓይኑ ከፊቱ ላዕላይ ባህገይ ክዘንብ ከማይ፣ ድብንድን ኢሉ ሰማይ። ባላ ተኺለ ዳዕሎ ኩታ ጀሚረ ድሮ፣ እስከ ዘበና ግበሮ። ሰናይ ክኸውን ጣዕሚ፣ መዓር ክፈስስ ጠስሚ፣ ባህገይ ንዕኒ ሎሚ። ባህገይ ዝቋደሰላ፣ ጭንቀይ ዘተንፍሰላ፣ ቀረባ እያ ዘላ። እፎይ ፍረሪ ሰማይ፣ ቆላ ደይብ ላዕላይ፣ ገዛ ውረድ ታሕታይ፣ ሰላም በለለይ ትግራይ፣ ሰላም ኩሉ ወገን፣ ሰናይ ዝምነ ዓለም፣ ላለ ላለ ላለ። መከራይ ወዲኤ ሩብታ ዝረኽበላ፣ ዋላ ይንዋሕ እዋን ሓንቲ መዓልቲ ኣላ። ሓደራ ብሰማይ፣ ሓደራ ብምድሪ፣ ካብ ጥዕና ክበይ ሃበኒ ፈጣሪ። ፈትሊ ፍሒስካ ገመድ፣ ፍቕሪ ዘሪእካ ስኒት፣ ተስፋ ሰኒድካ ስርዓት፣ ንምብጻሕ እዩ ትምኒት። ዓይኑ ከፊቱ ላዕላይ ባህገይ ክዘንብ ከማይ፣ ዝብልብልን እዩ ሰማይ። ባይዛ ተኺለ ዳዕሮ እንዳ ጀሚረ ትረ፣ ዘበነይ እስከ ግበሮ። ሰናይ ክኸውን ጣዕሚ፣ መዓር ክፈስስ ጠስሚ፣ ባህገይ ንዕኒ ሎሚ። ባህገይ ዝቋደሰላ፣ ጭንቀይ ዘተንፍሰላ፣ ቀረባ እያ ዘላ። እፎይ ፍረሪ ሰማይ፣ ወላደይ ብላዕላይ፣ ሰላም በልለይ ትግራይ፣ ሰላም ንኹሉ ወገን፣ ሰናይ ዝልነብ ዓለም። ለለ፣ ለለ፣ ለለ። መዓልትላ። ሓደ ናብ ሰማይ፣ ሓደ ናብ ምድሪ፣ ታጥዕና ጥረት ሃበኒ ፈጣሪ። ፈትሊ ፍሒስካ ገመድ፣ ገመድ፣ ፍቅሪ ረሪኻ ስኒ፣ ስኒ፣ ተስፋ ሰኒካ ጽንዓት፣ ይብጻሕ ይብጽኒ፣ ይብጻሕ። መርሐበ ብኩም ሓይሳም መተንስየት ክርን ሰእዮብ። ሓድረት ሓለት ኤረትርያ ለከስስ ዲፕሎማሲ አሰይድ ዐብደለ አድም እት ቅርፈት ድላለት ህሌነ ባልቶክ፣ እብ መዓወነት ቅርፈት ሕድሪ ጀጋኑና ለወደዩ ፋይሕ ሰሚናር ዮም ራብዓይ ወነደጎበ ክፋል እግል ንቀድም እግልኩም ቱ፣ መታብዐትኩም እንስኤ። ንዛም ሸዕብየት አክለ መስኡል ዎሮት አው ዲፕሎማሲ ጌሰ ምኑ ዝያድ ልትደቀብ ልትበሀል። እሊ እብ ረአይከ ከፎ ትወስፎ አሰይድ ዐብደለ አድም? አምበል እሊመ፣ ዝያድ ሒለቱ እት ጀሃዝ አምን ዋዲቱመ ለልትበሀል ህላ። እሊ ህዬ ሚ ትብል ቱ? አነ ሸክስየን ኩሉመ አዳም ጌሰ ምኑ ኩሉመ ተርድ ኢመስለኒኒ። ለአኖ ኩሉመ አዳም ጌሰ ምንከ ኩሉመ ትድዕፍ፣ ያኒ፣ هذا اللي بعرفه። ወፍዕለን ለንዛም በስ ለደርኩ ኢረክበ እንዴ ኢኮን ደዒፍ ቱ። አነ ፊ ፈህሚ፣ ያኒ፣ ግለ ዋቅዕ ለእምሩ አነ ዲብ ንዛም ደዒፍ ቱ። ንዛም፣ ያኒ፣ ሙአሰሳት ቀውየ ለተሕሚ ንዛሙ አለቡን፣ ያኒ። ፈብታሊ፣ ተኸየል እንተ፣ ያኒ፣ ሱፈራእ ጁደድ እግል ለአምጽእ ኢቀድርኒ። ሌሽ? ለአን አዳም አለቡኒ። ኢቀድርኒ። ለአን አዳም አለቡኒ። الناس تخلت። فلذلك هذا مصادر ضعفه، يعني مصادر قوته እግል ኢበል ኢቀድርኒ። አነ بالعكس፣ ለቅወቱ እንደ ትድዐፍ ገይስ ህሌት እንደ ኢኮን፣ እንደ ትቀወት ገይስ ህሌት ይብልኒ። አማ ፊማ የተዐለቅ ሕካየት አልአምን፣ ኩለ ለኢምካንያት ለህሌት እግሉ ናይ ግሩሽ፣ ما قاعد يعني ዲብ ተንምየት ለስተስምረ ይሀላኒ። قاعد يستثمرها في المسائل الأمنية، لأنه الوسيلة الوحيدة اللي يقدر يحمي بها نظامه هي النظام، القوى الأمنية. فعشان كده قلت الجانب الأمني صحيح، يعني، ሰርፍ ዲቡ። والنظام الأمني طبعا إلى حد ما الوحيد عشان مهتم به وشوية خبرات متراكمة لجهاز من ثورات وبعد التحرير واللي، يعني، عنده خبرات متراكمة ቡ ለجهاز كجهاز، يعني، ናይ استخبارات. فبالتالي، حتى اختراقات كمان ቡ في بعض القوى المعارضة حقيقة، يعني، لأول مرة እግል ኢበለም። አዳም ቡ ሙጀነዲን بعد معارضة ሕነ ዲበ መዓረደት ላለው። ፈእሊ ጀሃዝ እሊ ሀለ ሳሕ። لكن هذا الجهاز أيضا مرتبط بوجوده ቱ። فلذلك هذا الجهاز لوحده، يعني እብሊ ጀሃዝ فقط يعني ለንዛም ቀዊ ቱ እግል ኒበል ኢንቀድር። لأنه النظام دائما يكون قوي لما يكون عنده مؤسسات في كل الجوانب، في العمل الدبلوماسي، في العمل الاقتصادي، في العمل الثقافي والاجتماعي، في كل الجوانب هذه. لكن እሊ ንዛም አለቡን እሊ ሓጃት እሊ፣ فما أعتقد أنا ቀዊ ቱ፣ ኩሉመ አዳም ገይስ ምኑ ኩሉመ ትቀወ ልትበሀል፣ أنا شخصيا ما بتفق معها። لكن جانب أمني ቡ፣ كلنا نتفق عليه፣ إمكانيات ضخمة ህሌት ናይ ማል፣ ما يعلنها፣ ምን እሊ ኩሉ ኸይራት ናይለ ዐድ ለትገይስ፣ ናይ ቢሻ ደሀብ፣ ናይ ኩሉ እሊ ናይ ያኒ ምን መናጥቅ ሙክተሊፈ ናይ እሊ መናጥቅ ከረ ዘራቲ ሀለ ናይ ምን ፈትረ ጠዊለ፣ في مناطق مختلفة، يعني معادن واللي، فالأموال هذه كلها في يده. والأموال مهمة طبعًا، كلنا ክመ ነአምሩ። فالجانب الأمني ናዩ ዲብ በረ ምን ገብእ يصرف في الجانب الأمني وفي الجهاز المؤسس في الداخل يعني. لكن እሊቱ ጠብዐት ለንዛም ናይ እስያስ። فلذلك كل ما في الأمر معارضة قوية አለቡኒ፣ عشان كده ልትቀጤ ለድዑፍ ናዩ ኢልትርኤ። ወእላ መዓረደት፣ ያኒ፣ ዲብ ተሐዲ ለተአቴ ወዲብ ሙቃረዐት ምስሉ ለተአቴ في العمل الدبلوماسي والأمني ወእሊታት في العلاقات الخارجية ወእሊ ምን ለሀለ፣ كنا حنشوف، يعني، ወኢበጥራን እሊ ንዛም እሊ፣ يعني. فهذا رأيي باختصار. አሰይድ ዐብደላ አድም፣ ለቀደም ሕርየት ዐለ አጅያል ለወድቀ እቱ አክጠኣት ዋድሕ ቱ። ቀደም ሕርየት ወሐቆ ሕርየት ለዐለ በንበን ዐለ። አዜ አዳም እምበለ ኒጊስ ኒጊስ ወእሊ ንዛም ሌጠ ነአውድቅ ልብል ለሀላ ርእየት ዋድሐት ይህሌት እሉ። ክእሊ ከፎ ትርእዩ? ምስለ ሕዋር ወጠኒ ለቴልካሁ እንዴ አትጻበጥከ እግል ትሽረሕ ግነ። ኦኬ፣ ማንዴላ፣ ሰዋልከ ዋድሕ ቱ። እሊ ንዳላትና ምን ጀዲድ፣ እሊ ለዐለ ንዛም እግሉ መስል እግል ንብለስ ጋር ምን ገብእ ንዳል ኢኮን እሊ። ንሕና ከሙጅተማዕ ኤረትርየ ኩልና፣ ያኒ ብኩል ፊኣቱ፣ ምን እሊ ንዛም እሊ ትደረርና። ያኒ ሰሒሕ ደረጃት ለሀሌ ገብእ፣ ላኪን ብሸክል ዓም፣ ያኒ ለሸዐብ ኩሉ ተአዘመ ምን እሊ ንዛም እሊ። ፈብታሊ፣ ያኒ እሊ ሕዋራት ለገብእ ዲብ በራ፣ የምክን ዲብ ጅወ፣ ምስል ጅወ ለህለው ፍርሰት እግል ለሀሌ እግልና ኢቀድር፣ ላኪን ዲብ በራ፣ ያኒ الفرصة متاحة፣ ፈላዝም ንቃሽ እግል ልግበእ ወእሊ ንዛም ለሸክሉ ወሚቱ ሲያሳቱ ቱ ለተብዐያ ዲብ እለ ፈትረት ናይ ህቱ ለሕክሙ ለዐለ ለሲያሳት ለተብዐያ ሚተ ዐለት። ዳክል እሊ ሙጅተማዕ ከፎ ለእንቅሳማት ከፎ ሸቅየ ዐለ፣ ከፎ ሰነዐ ዐለ። እግል እሊ አዳም፣ እግል እሊ ሸዐብ ዲብ ሕድ ሕዱ ከፎ ሰልጦ ዐለ፣ መሰለን፣ ገሌሁ መአይድ እግል ልግበእ ወገሌሁ መዓርድ እግል ልግበእ። እሊ መሳእል እለ ኩለ ሐቆ እግል ንትሃጌ ዲበ ኢቀደርና፣ ያኒ፣ መዕናሃ፣ في النهاية كمان እብ ሩእየ ሙሽተረከ እግል ንምጸእ ኢኮን፣ ያኒ። فالمسألة هذه ضرورية፣ አዜ እግሉ እንደ ንቃውም من ناحية، لكن من ناحية ثانية أيضا ሕዋራት እግል ለሀሌ እግልና ቡ፣ ነደዋት፣ ያኒ። ዲብ እሊ ነደዋት ለቀዳያ ለትጠረሕ፣ ሚ ዐለት ሲያሳት እሊ ሙጅተማዕ? እሊ ሙጅተማዕ እሊ ምሽክለቱ ሚ ተ? እሊ ሸዐብ እሊ ምማ ሸዐብ እንተ ሕዱድ ብከ፣ ኤሪትርያ ትትበሀል ለትበሀለዩ ዘመን፣ ወሐቆሃ ዲብ እስትዕማር ናይ ኢትዮጵያ አታ ለመሻክል ሚ ትመስል ዐለት? ወህለ መሻክል እለ ተሐለለት ወለ አስክ እለ ህሌት? ወአልቅወ ሲያስየ ዲብ ኤሪትርያ ከፎ እስተክደመታ? ወአስክ እለ كيف قاعدة፣ ከፎ ነርፎ፣ ያኒ፣ الفئة المستفيدة ከፎ ተስተክድማ ህሌት? ቀዳያ ዘይዲ ክም እሊ መስል፣ እብ መፍቱሕ ወእብ ሰራሐት ንትሃጌ ዲቡ ኢቀደርና ምን ገብእ፣ ልሰዕ ለመሻክል ዲብ ከብድና አው ዲብ ጄብና እንዳ ጸወጥናሁ እንቀይስ ህሌና መዕነቱ። ፈቀጥ እለ ንዛም ልውደቅ በኑ ለበሽ ለሐልልነ። ፈብታሊ እሊ አዜ ለሀለ ልቃኣት ምን ገብእ፣ እጅትማዓት ምን ገብእ፣ ሕዋራት ምን ገብእ፣ ያኒ አና ብዛት ብደረጃ ልኡላ ኑክበት ለትትበሀል ዶር ናያ ብደረጃ ልኡላ እሊቱ ያኒ አኑክበ ወለ ሲያሲይን ያኒ ለኑኸብ ሙሰቀፈ ለኢሊት ለትበሀለ ናይ ኤሪትርያ። ብልመናሰባ ንሕና አክበር ምሽክለት ለብና ዲብ ኤሪትርያ ኢሊት ናይ ለሙጅተማዕ ልትበሀል ብሸክል ዋድሕ ለትትረኤ አለብናን እስካዜ። ወሀሌት ምን ገብእ ሙቀሰመት ሙንቀሰመት፣ ያኒ ብሪጅ ይሀላን ፍንጌሃ ናይ ተዋሱል። ፈምና፣ ያኒ መሰለን፣ መሲሕይን፣ ሙሰቀፊን፣ ጃምዓት ለደርሰው፣ አካድሚይን፣ ምሽ ዓርፍ ኤ፣ ወሊታት፣ ምስላ ካልኦት ሐዎም ለሙስሊሚን ብነፍሰ ልምስተዋ ለዳርሳም ምሽ ዓርፍ ኤሽ ወእሊ ብሪጅ አለቡኒ። ያኒ ፍንክልኢቶም መሓዝ አለ ዳኢመን። ፈብታሊ እሊ መዕናሃ ሕዋር ይሀላኒ መዕናሃ ብጠሪቀ ታንየ። ፈላዝም ብሪጅ እግል ለሀሌ ቡ ዐለ አሳስ እኑ ኑኽብ ሙክተሊፈ፣ ሐቲ ኑኽበት፣ ያኒ ኤሊት ናይ ለሙጅተማዕ እንደ ገብአው እግል ልናቅሸው። ወለኤሊት ምህመታ ፊ ነሃያ ሚ ቱ? ሱልጠት ኢኮን። ኬፍ ትወዒ አናስ? ለሲያሲይን ከማን፣ ያኒ ብእክላስ እለ ቀዳያ እለ ዲባ ዋድሒን ኢገብአው ምን ገብእ፣ ፊ ነሃያ፣ ያኒ ነፍሰ ለተጅርበቶም ደግሞ። ፈብታሊ፣ ለመርሐለት ለእስክ ስቁጥ ለንዛም ትመጽእ ትረይም አው ተሐጭር፣ ለእንጃዝ እግል ልግበእ ለቡ ዲቡ ሚ ቱ? እንጃዝ ለሕዋር፣ ያኒ ለሕዋር ደረጀ ሙዐየነ፣ ዲብ ሸሀር፣ ዲብ ሰነት፣ ዲብ ክልኤ ሰነት ለከልስ ሺ አለብናን፣ ያኒ። ላኪን እብ ሸሀር በዲ ወእብ 20 ሸሀር ይምክን ለንተሂ። ፈብታሊ፣ ክላል ፈትረት ስቁጥ እሊ ንዛም እሊ፣ ንሕና ዐለ ለአቀል ነኩን ወርና አልመፍሁም፣ መፍሁም አልሕዋር፣ ያኒ፣ ፍንጌና ወንኩን ትጃወዝና ቀዳያ ከቲረ ብሸክል ሙሽተረክ እናቅሽ ዲበ፣ ወቀደም እለ ሰበብ ለዐለት፣ ያኒ፣ ሐተ ዲብ እሊ መውዱዕ፣ መ አልአንዝመ ዲክታቶርያ እለ እሽካልያት ሰበት ሀሌት ፍንጌካቱ ለሱልጠቶም፣ ያኒ፣ ዕምር ትወዴ። ፈብታሊ ምህመት ናይ ኩለነ ሚ ተ፣ ኮፎ ንሕና ብጀራአ القضايا الخلافية ለትትበሀል፣ قضايا خلافية ይሀሌት ልብል ሀለ ምን ገብእ፣ هذا بعيد عن الواقع، بعيد عن المجتمع. قضايا خلافية فعلا ሀሌት። ፈብታሊ القضايا الخلافية እግል ትትናቀሽ በ። ያኒ የምክን ምን ትርኦ ፊ አወል ብዳየት እሊ ለነድወትና እለ አወል ነፈር ለሰኣል ቀደመ ዲቤ፣ ለሂገ ለቤልካሁ፣ ያኒ ለሙስሊሚን ቀተለው ቤልካ ዲባ ኤስቢኤስ ለወዴካሁ፣ ወመለስ ክእነ ቤላ ናይ እዝጊ ሐቆ ሞታ ተሃጌ፣ ከግንስ ሁቱ እንዳ ህለ ኢተሃጌ። ፊ ነሃያ እሊ ነፈር እሊ ምነ ለኢሙቅተንዒን ለኢኮን እበ ሂጋቱ፣ ወለሂጋ እሊ እግል ልሰማዕ ለኢለሐዜቱ አስለን። ፈብታሊ ክም እሊ መስል መሻዕር እግል ንቅተሉ ኢቀደርና ምን ገብእ ምን ክላል አልእንፍታሕ፣ ያኒ፣ ወለአዳም ምን እሊ እንደ ትናዘለት ለሐቃኢቅ ዲብ ቀደምና ለህሌት እግል ትርኤ ሙስተዕደት ኢገብአት ምን ገብእ፣ ሐተ እሊ ንዛም ምን አወደቁማ፣ ያኒ፣ ዲሞቅራጢና ሐምጺ ኢኮን ወተ፣ ያኒ፣ ሐነስተምር ፊ ክላፋት ወፊ ዲብ መሻክል ብናስተምር። ወብታሊ مسألة الحوار والخوض في القضايا الخلافية وبجراءة مسألة أساسية وመፈር ለይአለባቴ፣ ያኒ ላዝም ነሙር ዐብረሃ፣ ያኒ፣ ወኢላ ሙጅተማዕ እግል ንክለቅ ኢኮን ወደውለት ዲሞቅራጥየ እግል ንክለቅ ኢኮን፣ ሂጋ እግል ልግባእ ሙጀረድ ሸዓር፣ ያኒ። እለ አዳም እት ረአሱ ዶል መጤቶ፣ ዲብ ቤት ዶል መጤቶ ቃውም ገአ። ዐለ ልሚሳል ሐቆ ረኤና ብዱን፣ ያኒ፣ እሊ ዐለ ልሚሳል ረኤና ሐጅ ሙሰ እሊ ዶል ገአ ለአዳም ኩሉ ፈግረ፣ አንስትናመ በለሊተን ፈግረ። ሐቂቀት ግን ትሃጌቱ። ናይ ኦርቶዶክስ ልትጸበጥ ኩለን አብ ዙርያታተን ወአቅሽሽተ አብ ልባሶም ፈግረው። ካቶሊክ ዶል ተአሰራመ ኩለ ካቶሊክ ትፈግር። ያኸ ንሕና ዲሞቅራጥየት ህሌት ደአና እንድነ ምዶል ብንሕሰብቱ። እሊ ንዛም እሊ እግል ኩልነ ለበዴና ላ፣ አብለይ ልብዛሕ ወልውሐድ አልምህም፣ ለእሊ እንወድዩ ደሐን፣ እግል ኩልነ ለበዴነ ከምስል እሊ ንዛም እሊ ለፋግረና እንዴ ቤለ አዳም ግበር፣ አዳም እግልሚ እት ረአሱ ዶል መጽአቶ በስ ለዓርድ ለልብል ህለ ግየ። እግልሚ አብ ደረጀት ወጠን ይሐስብኒ፣ አብ ደረጀት ዲን፣ አብ ደረጀት ዐድ፣ አብ ደረጀት፣ ያኒ፣ አበ ለህቱ ለልሰምዖ ገብእ። ምን እሊ እሕሳሳት እሊ ምዶል እግል ንፍገር ቱ፣ ከወጠንይን እንዴ ገአና፣ ለወጠን ዲብ ዲሞቅራጥየት ከምሰል መጽእ፣ እሊ በስ እግል ኩሉና የትሐዜና፣ ያኒ፣ እንዴ ቤልና ነሐስብ ዲብ ዋዒ ምዶል እግል ልምጸእ ቱ። አሚን ፈምካን እንዴ ከገብእ ኡስታዝና። አይዋ፣ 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 ሰማዕ። ፍዕለን ክማ ቤልካሁ፣ እሊ ሙጅተማዕ ቱ፣ ማንዴላ። እሊ ሙጅተማዕ ቱ። ፈእሊ ሙጅተማዕ ለዋዕዩ ሙርተብጥ በወድዕየቱ። ፈእሊ ናይ ሐጅ ሙሳ፣ ናይ ሐጅ ሙሳ ፈቀጥ እንዴ ገብእ፣ 2013፣ 2013 እሊ ናይ ወድ ዐሊ፣ እብ ስሜት ወድ ዐሊ ንትሃጌ ዲበ ለሐረከት ለዐለ፣ ሲያስ ጣብዕ እስላሚ እግል ለሀበ ሐዘ። እግልሚ፣ ለአኑ ለሰምዑነ ሀለው ሰበት ልብል። ወፍዕለን፣ ያኒ፣ ለሰምዕዉ ህዬ ዐለው፣ ያኒ። ትረአ ሌከ? ፈእሊ ዋቅዕ እሊ፣ ምን እሊ ዋቅዕ እሊ ኢፈገርነ ምን ገብእ ከሙጅተማዕ፣ ሙጅተማዕ ሐቲ እግል ኒዴ እንቀድርኒ። እሊ ናይ ዐም ሓጅ ሙሰ ዶል መጽአመ ነፍሰ ሺ፣ ብሸክል ዐለኒ ኢኮን ለንዛም ዐንዱ ወሳእል ቡ፣ ያኒ። ለአዳም ብዕድ ለአብርያእ ዶል ልትሃገው ትሰምዖም እንዴ ኢኮን፣ ለሙሐርክ አሳሲ ለንዛም ቱ። ላኪን ለንዛም ብጠሪቀ ሲስተማቲካል፣ ብጠሪቀ መንሀጅየ ቱ ለሽቅሉ ለገይስ፣ ያኒ፣ ብጠሪቀ መንሀጅየ፣ ገይር ሲስተማቲክሊ፣ እሊ ወደ ወለአብርያእ ወለአቅብያእ ህዬ ሰበት ሰድቆ እብ ዐለም ልትሃገው ዲዋ። እዚኦም ስልጣን እዮም ደልዮም ዘለዉ ዘመስላ። ማ ዓርፍ እሽ። ህቱ ለንዛም ለልብሉ። فبالتالي بهذا الشكل يقسم المجتمع። ሐሬ ለሙስሊሚን ህዬ እሊ ዶል ሰምዖ፣ خلاص እሎም ንሕነ ወህቶም ሐቴ ኢሕናኒ ለልብል ደረጀት በጽሕ። ወእለ ለሐዝያ ለንዛም። ወለንዛም في النهاية እለ ለሐዜ። እሊ እንቅሳም እሊ ለሐዜ على أساس يحكم። فلذلك في النهاية ክመ ቤልካሁ ናይ ካቶሊክ ዲበ መጽአ مش عارف إيش፣ ቀንጸው ወሙዛሀራት፣ ያኒ፣ ዲብ ኩል አካን መጽአ። ንሕና ከማን ምስሎም በጠርና። طبعا في النهاية مسألة وطنية بالنسبة لنا። ፈእሊ ምን ናሕየ በርዱ ሰኒቱ፣ ግልም ሰኒቱ፣ ያኒ ወዓይ ከልቅ። ቀደም እለ ክእነ ዶል ወደ ናይ ሓጅ ሙሰ ለዐለት ክእነ ልብለነ ዐለ ወሐሬ ዲብነ አዜ ክእነ ወደ። መዕናህ ለአትባእሰነ ዐለ እንዴ ኢኮን፣ ናይ አማን ኢኮኒ ለልብል ሽወየ ወዓይ መጽእ ያኒ። فبالتالي في النهاية برضو مفيد ቱ፣ وإن كان في البداية ضرر ዐለ እግሉ፣ لكن في الأخير برضو مفيد ቱ፣ ያኒ ለአዳም እንደ ልትፋሀም መጽእ ያኒ። ፈእለ እሽካልያት እለ ከፎ ንሕነ አድሬስ እንወድያ ዲብ ነደዋትና፣ ሚ ወደ ለንዛም፣ ሚ ወደ፣ አነ መሰለን ዲብ ቀደም እለ ለወዴኩ ዲብ አወል ልቃእ ናይ ኤስቢኤስ፣ እስያስ፣ ያኒ፣ ለሙጅተማዕ ቅሱሙ ቱ። ፈአወል ዐዱ ብንስበ እግሉ ሙስሊሚን ቶም። እዲ መስአለ ዋድሐ፣ ያኒ፣ ዲብ እለ እግል ልትከሐደኒ ለሐዘ ዲብ አይ አካን አነ ሙናዘረት ምስሉ እግል ሊደ ቀድር በአድለ፣ ያኒ፣ ለሙስሊሚን ቶም ያኒ፣ ዲበ ተርቲቡ፣ ያኒ፣ ዲብለ በርናምጁ አወል ናስ እግል ልድዐፎ ለሙስሊሚን ቶም። ወእግል ልድዓፎ يعتمد على المسيحيين طبعا። وعلى المسيحيين ለመሻዕር ናይለ መሲሕይን እግለ ለስተቅል يعني። فبالتالي ዳዕፈው ምን ገብእ፣ في النهاية ዲቦም ለቀብል። ዲቦም ህዬ ለቀብል ምን ጀዲድ ካቶሊክ ወኦርቶዶክስ ልብል ወሐን አቃሊም ወድዮም፣ አከለጉዛይ ወሐማሴን ወሰራዬ ومش عارف ايش፣ ለአኖ ህቶም ቅወት ጋው ምን ገብእ በርዶ ፈርህ ምኖም፣ وبالتالي لازم ልትቀሰሞ። فهكذا بشكل ممنهج ቱ ለሲያሰት ናዩ። ፈአዜ ገሌ አዳም፣ ያኒ፣ እግልሚ እስላም ቤልካ፣ ያኒ፣ ማ ኩላናቱ፣ ኩላህና ጨፍጭፍና ወእሊታት እሎ። ኢቤልናን ይጨፍጨፋን፣ ያኒ። ያኒ፣ 300 ዋሕድ ለምበዱዘ በሐር ለአተው፣ ያኒ፣ ማ 90% መሲሕይን ቶም፣ ያኒ። ምን መን ሀርበው? ምን ንዛም ሀርበው? ዓርፊን እነ في النهاية ዲብ ኩል አዳም እግል ንብጻሕ ከምቱ። ላኪን ለሲያሰቱ ላዝም እግል ነአምረ ብነ። ከፎ በድአ እሊ ንዛም እሊ? አወል العدو الرئيس ለወደዩ መን ቱ? ሙስሊሚን ሸክሉ نصف المجتمع። እሊ ቀትለ ምን ገብእ፣ بعد كده እሎም ቃስሞም፣ ያኒ፣ يمكن ክመ ሙስሊሚን ከማን ይዘብጦም ገብእ፣ ላኪን ይቀስሞም على أساس ضعيفين ገብኦ ሐንቲ ኢዳረቱ ከም ገይሶ እግል ሊደ፣ ያኒ። فهكذا፣ ያኒ፣ أي نظام عدائي ሲያሰቱ بهذا الشكل ተ። فبالتالي እሊ ቱ እግል ኢበሉ ለሐዜ باختصار፣ وكلنا مهتمين ومشاركين እግል ንግባእ ብና፣ نشيطين እግል ንግባእ ብና ዲበ ሙሳሀማት፣ ያኒ። ላኪን እሊ መውዱዕ الحوار ከም ሺእ አሳሲ ቱ ህዬ دائما address እግል ኒደዩ ብና في كل المناسبات، بحيث إنه ዔብ ኢኮን፣ ክእነ ዐለ በህለት አሕድ እግሌ ለአጀርም ይሀላን ወለ እግሌ ለአጀርም ይሀላን። ክእነ ዐለ ለንዛም هكذا استخدم الخلافات المجتمعية في إريتريا سياسيا استغلያ። እንደ ቤትና እግል ንትሃጌ وبشكل واضح እግል ንክረያ፣ معناها في النهاية قاعدين نعالج مشكلتنا وقاعدين نضع يعني مستقبل للأجيال القادمة يعني. ሓይሳም መተንሴት ክርን ሰእዮብ። ሓድረት ሓለት ኤረትርያ ለከስስ ዲብሎማሲ አሰይድ ዐብደላ አድም እት ቅርፈት ድላለት ህሌነ ፓልቶክ፣ እብ መዓወነት ቅርፈት ሕድሪ ጀጋኑና ለወደዩ ፋይሕ ሰሚናር ራብዓይ ወናይ ደንጎበ ክፋል ዲብ እላ ታምም ሀላ። ወእብሊ፣ እግል ዲብሎማሲ አሰይድ ዐብደላ አድም እበ እሉ ሀቤና ፋይሕ ሰሚናር ወዋድሕ በሊስ፣ እብ ስሜት መተንስየት ክርን ሰእዮብ እግል ነሐምዱ እንፈቴ ወሹክረን እንብሉ። ፈታ። ብኩት ሀላ መንደላይ፣ መሬሕ ሀላ ወዋሌ፣ ምን ወቀይ ልዳሌ፣ ሆርየው ወደው ግንዳሌ፣ ለዐምራ ገበዩ፣ ስለልባ ልዳሌ፣ ኢለኖ ከሰብ ቀብል፣ ምን አርሰቱ ዲብ ዋሬ። እሊ ባትክ መንደላይ፣ ሾከት መርግ ወጠዋይ፣ ዐንደልቶ መግል ዐባይ፣ ምናት ሽብሩ መንባይ፣ አፍያቱ ይትዋለባ፣ አስክ ከደን ወረባ፣ ክል ዐምሩ ቦዳያ፣ ደባ ወላ ዐይባ። እንቲቱ ስራይ ድጌ ወእድንያ ለዘታ፣ ዴሪ ሻም ትቀትሌኒ ልቤ እኪ ምን ፈታ። እኪ ቤላ ለልቤ ደርብ ሻምኪ ሀርከታ። እንቲቱ ስራይ ልቤ ወእድንያ ለዘታ፣ ዴሪ ሻም ትቀትሌኒ ልቤ እኪ ምን ፈታ። ብኩት ሀላ መንደላይ፣ መሬሕ ሀላ ወዋሌ፣ ምን ወቀይ ልዳሌ፣ ሆርየው ወደው ግንዳሌ፣ ለዐምራ ገበዩ፣ ስለለባ ልዳሌ፣ ኢለኖ ከሰብ ቀብል፣ ምን አርሰቱ ዲብ ዋሬ። እሊ ባትክ መንደላይ፣ ሾከት መርግ ወተዋይ፣ ዐንደልቶ መግል አባይ፣ ምናት ሽብሩ መንባይ፣ አፍያ ኬረን ሰእዮብ። ሰላም እማት ወሐዋት። ሰላም እግል ኢበል ለገብአት ትግበእ መንበሮ፣ እምበል ሰላም ሰበት ኢትጥዕም። ሕነ ኤሪትርይን ሰላም ዲመ ዲብ አፎነ ክትብት ተ እንዲኮን፣ ምን ከለቅና ሰላም ርእያም ይሕነ። እብ ፍንቲት አዜ እተ ወቅት ለሓር ሐቆለ ንተምነየ ለዐልነ ሕርየት መጸት በህለት፣ ዝያደ ሕነ ወሰላም ትራየምነ። እሊ ህዬ ሰላም እበ ናይናቶም ለእምብሎም ሰበት ሰአናሃ ወህቶም ሰበት ከልአውናተ። ከፎ ወዲብ አያ እንነብር ህሌነ? መንበሮ ሕበር ሰበት ተ፣ እት ተፋሲል እግል ኢቴ ኢኮን። ኤረትርያት እማት ወሐዋት እት ዐድ ወዲብ ካርጅ ለህሌክን፣ ከምሰል ኩለነ ቃውያቱ ይሀሌነ፣ ዲብ ኤረትርያ ዝማም ሕክም ጻብጥ ለሀላ ንዛም ሸዕብየት፣ እግል ኩሉ ሸዐብ ኤረትርያ እት ዐዛብ ካሪሁ ለሀላ ሕክም ዛልም ቱ። እሊ ዐዛብ እሊ እግልነ አንሳት ዝያደ ለገብአት ልግበእ ኤረትሪ ተዐዝበነ ህሌት። አባውነ፣ ሐውነ፣ ውላድነ ዲብ አየ ሀለው? ምክራዮም ነአምር? ሰቢል ወጠን ለሞተው ረቢ ልርሐሞም ዋጅቦም አትመመው። መደት 30 ሰነት ኔስአዮም ሊነአምር፣ ሚቱ ዘንቦም ሊአመርነ፣ እተየ ከም ሀለው አካኖም ሊእደሌት፣ ሞተው ምሕያያም ሀለው ከበሮም ሊአለብነ፣ አበውነ፣ ውላድነ፣ ሐውነ፣ አብዕቦታትነ ወኩሎም ሰብ መቅረሕነ እተየ ሀለው ገብእ? እሊ ህዬ እግል ኩሉ ኤረትሪ ምን መትከስስ፣ ዝያደ እማት ወሐዋት ካስ እግልክን እብል ህሌኮ። እግልሚ ምን ትብላ፣ እብሊ ሕኩም ዛልም ዲብ ኤረትርየ ገብአ ወገብእ ለሀለ ዝልም ወፈናት ኤረትርይን ዝያድ ለገብአ ልግበእ ኤረትሪ ሕነ አንሳት ንትዐዘብ እቡ ህሌነ። እብ ውላድነ፣ ሸሪክ ሐያትነ ወለገብአ ልግበእ ምነ እስረት እንደ ትነሰአ ምክራዩ ምን ትትቀዌ ዝያደት አንሰይት ተ ለትትዕብ። ሕነ ኖስነ ከመዋጥናት እት ረአስነ ከም ጀራይም ገብአ ወገብእ ሀላ። ኖሱ ለካርጅ እብ ርሕት አፍግር ከፎ ከምሰል በጽሐናሁ ምን ኩሉ ባዲ ኢኮን። እሊ ኩሉ አከይ መንበሮ፣ ሞት፣ ስጅን፣ ልጁእ፣ መሻዕታር እግል ልሕለፍ ገብአ ምን ገብእ፣ ንዳል ልትሐዜ ሀላ። ወንዳል እምበል መሻረከትክን ኢተምም። እናድል ይህሌና ወኢናደልና እብል ይህሌኮ። መሻረከትና እተ ገብአት ልግበእ ዐለት ወሀሌት። ለዲብ ኤረትርያ ለሀላ ዐዛብ ዝያደ እግልና ሐቆ ተምትም ገብአ፣ ዝያደ እግል ንስመድ ብነ። እለ ወዴነ ምን ገብእ ቱ፣ ስጁን ለሀለ ነዓትክ፣ ማይት ለሀለ እንጸብር፣ ከደሚርነ እንረይሕ ወዲብ መሳክብነ ነቀብል። ሓይሳት እማት ወሐዋት አዋልድ ኤረትርያ እግል ልትበሀል ለቀድር ብዙሕ ቱ። ዓመተን ላኪን፣ ምን እሊ ሕክም ዛልም እግል ንትባለሕ ገብአነ ምን ገብእ፣ ንዳል ትሩድ ልትጸበረነ ሀላ። ወደሐንክን። ሻነት ወለት ኤረትርያ። ሐይታም መተንስያትና ናይ ዮም በርናምጅና እግል ነአትምም አክባር እግል እድገም እግልኩም። እት አልቃሂረ ለህለው ኤረትርይን ላጅኢን፣ እብ መፈወድየት ላጅኢን መነዘመት ምጅልስ ቅራን እህትማም ክም ኢልትሀየቦም፣ ወእት መናበረቶም ብዙሕ መሻክል ሳድፎም ክም ሀላ፣ ናኢብ ርኢስ ልጅነት ኤረትርይን ላጅኢን እት አልቃሂረ አሰይድ አክረም እስማዒል፣ ምስል ክርን ሰእዮብ እተ ወደየ መቃበለት ሸርሐ። አሰይድ አክረም፣ እግላ እት ምስር እት መፈወድየት መነዘመት ምጅልስ ቅራን ልጁእ ጣልባም ለህለው ኤረትርይን፣ ለመፈወድየት ከአፎ ክምሰል ካፍሎም እብ ፋይሕ እንዴ ሸርሐ፣ ምን ዝያድ 16,000 ላጂ ለሐደው ክም ላጅኢን እንዴ ተሐሰበው፣ ከርት ላጂ አዝረግ ህዩባም ክምሰል ህለው፣ ገሌሆም ከርት አስፈር እንዴ ነስአው፣ እት መዋዒድ ብዙሕ አውርሐት ወአስክ ሰኖታትነ ለወዱ ክም ህለው፣ ኤረትርይን ለገብአ ልግበእ እስባት ለአለቦም ውራቅ ጸዕደ እንዴ ተህየበው፣ እት ጸብሬ ክም ነብሮ፣ ምነ ሑዳም ለመፈወድየት ክም ላጅኢን ለትከበተቶም፣ ምን ልውሕዶ እሰነት ሐቴ ምን ምእት ናዮም ሐቅ ልጁእ እንዴ ተህየበው፣ እሳልሰይት ደውለት ለሳፍሮ ክምቶም እንዴ አሸረ፣ ለበዝሐው ኤረትርይን ላጅኢን፣ ምስል ኢረኪብ ሽቅል፣ መፈወድየት ላጅኢን መነዘመት ምጅልስ ቅራን፣ ከርት ላጂ እግል ተህቦም ሌጠ ሰለስ አው አርበዕ ሰነት እት መዋዒድ ክም ለሓሉፉ ምኖም አከደ። ናይብ ርኢስ ልጅነት ኤረትርይን ላጅኢን እት አልቃሂረ አሰይድ አክረም እስማዒል፣ ዓመተን እት ምስር መዐሳክር ላጅኢን ሰበት አለቡ፣ ላጅኢን አብያት እንዴ አጀረው ክም ነብሮ፣ ወለሰብ አብያት ደራይብ እግል ኢልድፈዖ አምበል ዐቅድ ሰከን ክም ለአጅሮ እቶም፣ ወእግለ መአጅሪን እተ ለሐዘው ወቅት ክም ለአፈጉሮም፣ ወኤረትርይን ላጅኢን እት አልቃሂረ ለልትጻገግ እሎም ሰበት አለቦም፣ እኪት መንበሮ ለሓልፎ ክም ህለው፣ ወእብሊ ሰበብ መፈወድየት ላጅኢን መነዘመት ምጅልስ ቅራን እግል ትስምዖም እንዴ ቤለው፣ መዛሀራት ክም ፈግሮ፣ ወለዲበ ሐልፈ ወርሕ ዩንዮ ለዐለት መዛሀረት አተላላይ ናይላ መዛልሞም እግል ልሽርሖ ለዐለት ክምተ፣ ወዲብለ አምዕል ለሀ እብ ፖሊስ ምስር ለትጸበጠው ሐምስ ኤረትርይን ላጅኢን አስክ አዜ ክም ኢተዐተቀው፣ ወዶር ናይ መፈወድየት መነዘመት ምጅልስ ቅራን እት ዐተቆቶም ሐዋን ክም ሀለ ፋይሕ ሸርሐ። አሰይድ አክረም እት ደንጎበ፣ ብዝሓም ሸባባት ወዓይላት እንዴ ኢተርፈ፣ ምነ መፈወድየት ላጅኢን ሰእየት እንዴ በትከው፣ እብ ሰሐራ አስክ ሊብያ ወእብ በሐር አስክ ኦሮበ ክም ሳፍሮ፣ ወዲብ ገበይ ብዝሓም እሎም አረይ ሞት ክም ገብኦ እንዴ ሐበረ፣ ሙጅተመዕ ዐለም እብ ዓመት ወመፈወድየት ላጅኢን መነዘመት ምጅልስ ቅራን፣ ኤረትርይን ምን አርዶም እብ ንዛም ጃኢር ሰበት ጠረዘው፣ ክም ብዕዳም ላጅኢን እህትማም እግል ልትሀየቦም ፊናሁ ቀደመ። ሓይሳም መተንሴት ክርን ሰእዮብ። ለእግል ዮም እዱልያሙ ለዐልና በርናምጅና ዲብ ልተምም ሀላ። መታብዐትኩም ወመሻረከትኩም ዲብ እንሰኤ ጅምዐት ሓሪት እንሻአላህ እብ ብዕድ በርናምጅ እግል ንምጸኩም ቱ። አስኩ ደሐን አስምኖ።